ຈົ້າໜ້າທີ່ຂອງ ສປປ ລາວ ໄດ້ມອບອາຊະຍາກອນຂ້າມຊາດຊາວໄທຈຳນວນ 106 ຄົນ ໃຫ້ກັບທາງການຂອງໄທ ເພື່ອໄປພິຈາລະນາຄະດີ ແລະ ຮັບໂທດທີ່ໄທ. Time to share. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ວ່າເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບທາງການຂອງ ສປປ ລາວ ໄດ້ມອບອາຊະຍາກອນຂ້າມຊາດຊາວໄທຈຳນວນ 106 ຄົນ ໃຫ້ກັບທາງການຂອງໄທ ເພື່ອໄປພິຈາລະນາຄະດີ ແລະ ກໍມີການຮັບໂທດທີ່ປະເທດໄທ. ຕາມການລາຍງານຂ່າວຂອງແຟນເພຈຄວາມສະຫງົບໃຫ້ຮູ້ວ່າ ໃນວັນທີ 27 ພຶດສະພາ 2026 ເຈົ້າໜ້າທີ່ກອງບັນຊາການ ປກສ ແຂວງບໍລິຄຳໄຊ ຂອງ ສປປ ລາວ ໄດ້ມອບຕົວຜູ້ຕ້ອງຫາຈຳນວນ 106 ຄົນ, ເພດຍິງ 51 ຄົນ ໃຫ້ແກ່ເຈົ້າໜ້າທີ່ຕຳຫຼວດຂອງລາຊະອານາຈັກໄທ ຢູ່ທີ່ດ່ານສາກົນຂົວມິດຕະພາບລາວ-ໄທແຫ່ງທີ 5 ແຂວງບໍລິຄຳໄຊ ກັບຈັງຫວັດບຶງການຂອງປະເທດໄທ ເພື່ອນຳຕົວພວກກ່ຽວໄປດຳເນີນຄະດີຕາມຂັ້ນຕອນຂອງກົດໝາຍຂອງລາຊະອານາຈັກໄທ ໃນຂໍ້ຫາເລື່ອງຂອງການຫຼິ້ນການພະນັນທີ່ຕ້ອງຫ້າມ, ດຳເນີນທຸລະກິດບໍ່ຖືກຕ້ອງຕາມກົດໝາຍ ແລະ ກະເຮັດວຽກທີ່ບໍ່ໄດ້ຮັບອະນຸຍາດ. ພິທີມອບຮັບຕົວຜູ້ຕ້ອງຫາໃນຄັ້ງນີ້ ຝ່າຍລາວເຊັນມອບໂດຍທ່ານ ພັນໂທ ສຸກສາຄອນ ພົງວິຈິດ ຫົວໜ້າຫ້ອງສັນຕິບານ ປກສ ແຂວງບໍລິຄຳໄຊ, ຝ່າຍໄທເຊັນຮັບໂດຍທ່ານ ພັນເອກ ຈະຕຸພອນ ເນວະມາດ ຜູ້ກຳກັບການກວດຄົນເຂົ້າອອກເມືອງຈັງຫວັດບຶງການ ພ້ອມດ້ວຍພາກສ່ວນທີ່ກ່ຽວຂ້ອງຂອງທັງສອງຝ່າຍເຂົ້າຮ່ວມ, ເຊິ່ງເປັນການປະຕິບັດຕາມກົດໝາຍວ່າດ້ວຍການເຂົ້າອອກ ແລະ ກະຄຸ້ມຄອງຄົນຕ່າງປະເທດຢູ່ ສປປ ລາວ ສະບັບເລກທີ 59/ສພສ ລົງວັນທີ 26 ທັນວາ 2014 ແລະ ອີງຕາມບົດບັນທຶກກອງປະຊຸມຄະນະກຳມະການຮ່ວມມືຮັກສາຄວາມສະຫງົບຮຽບຮ້ອຍຕາມແນວຊາຍແດນລາວ-ໄທ ລະຫວ່າງແຂວງບໍລິຄຳໄຊ ແລະ ຈັງຫວັດບຶງການ ຄັ້ງທີ 6 ລົງວັນທີ 16 ກຸມພາ 2023 ທີ່ຜ່ານມາ. ເຈົ້າໜ້າທີ່ຕຳຫຼວດວິຊາສະເພາະກອງບັນຊາການ ປກສ ແຂວງບໍລິຄຳໄຊ ລາຍງານໃຫ້ຮູ້ວ່າ ຜູ້ຕ້ອງຫາສັນຊາດໄທຈຳນວນດັ່ງກ່າວ ຖືກກັກຕົວໄດ້ໃນການປະຕິບັດການກວາດລ້າງກຸ່ມແກ້ງກະທຳຜິດກົດໝາຍຢູ່ແຂວງບໍລິຄຳໄຊ, ເຊິ່ງເບື້ອງຕົ້ນເຈົ້າໜ້າທີ່ວິຊາສະເພາະໄດ້ຮັບແຫຼ່ງຂ່າວວ່າ ມີກຸ່ມແກ້ງທີ່ວ່າເປັນຄົນລາວ ແລະ ກະຄົນຕ່າງປະເທດ ຮ່ວມກັນໃນການນຳເອົາອຸປະກອນມາຕິດຕັ້ງ ເພື່ອເຄື່ອນໄຫວການກະທຳຜິດທາງໂທລະຄົມ ແລະ ການສື່ສານ ຫຼືວ່າແກ້ງຄໍເຊັນເຕີ ແລະ ເປີດເວັບພະນັນອອນລາຍ. ເວລາ 9 ໂມງ 30 ນາທີ ຂອງວັນທີ 19 ພຶດສະພາ 2026 ເຈົ້າໜ້າທີ່ ປກສ ແຂວງບໍລິຄຳໄຊ ໄດ້ປະສານສົມທົບກັບພາກສ່ວນທີ່ກ່ຽວຂ້ອງ ເຂົ້າກວດຄົ້ນຈຳນວນສີ່ຈຸດ ຄື ຫ້ອງການຫວຍພັດທະນາ ຫຼືວ່າ TF-LVE, ໂຮງແຮມແສງຮຸ່ງເຮືອງ, ໂຮງແຮມວົງເດືອນ ແລະ ກະເຮືອນພັກດາວນິນ. ຜ່ານການກວດຄົ້ນຕົວຈິງຢູ່ໃນໂຮງແຮມວົງເດືອນ, ໂຮງແຮມແສງຮຸ່ງເຮືອງ ແມ່ນພົບວ່າເປັນບ່ອນພັກເຊົາຂອງກຸ່ມແກ້ງດັ່ງກ່າວ. ສ່ວນອຸປະກອນປະກອບເຂົ້າໃນການກະທຳຄວາມຜິດແມ່ນບໍ່ພົບ, ກໍຄືໄປພົບຢູ່ບໍລິສັດຫວຍພັດທະນາ TF-LVE ຕັ້ງຢູ່ບ້ານຫົງໄຊ, ເຮືອນພັກດາວນິນ ຕັ້ງຢູ່ບ້ານຊະນະໄຊ ແລະ ກໍພົບເຫັນຜູ້ຕ້ອງຫາທັງໝົດແມ່ນ 106 ຄົນ, ເປັນເພດຍິງ 51 ຄົນ. ເຈົ້າໜ້າທີ່ວິຊາສະເພາະຈຶ່ງໄດ້ກັກຕົວບຸກຄົນທີ່ວ່າພົວພັນທັງໝົດ ແລະ ກໍຍຶດອຸປະກອນນຳໃຊ້ເຂົ້າໃນການກະທຳຜິດ ປະກອບມີຄອມພິວເຕີຕັ້ງໂຕະ 164 ເຄື່ອງ, ຄອມພິວເຕີໂນ້ດບຸກ 149 ເຄື່ອງ, ໂທລະສັບມືຖືແມ່ນ 119 ເຄື່ອງ, ຫົວຄອມ 21 ໜ່ວຍ ແລະ ກໍມີປຣິນເຕີສາມໜ່ວຍ ໄປດຳເນີນການສືບສວນສອບສວນຕາມຂັ້ນຕອນຂອງກົດໝາຍຂອງ ສປປ ລາວ ຕໍ່ໄປ. ຜູ້ຕ້ອງຫາໄດ້ໃຫ້ຂໍ້ມູນກັບເຈົ້າໜ້າທີ່ວ່າ ກ່ອນພວກກ່ຽວຈະມາເຮັດວຽກຢູ່ບໍລິສັດຫວຍພັດທະນາລາວ TF-LVE ໄດ້ເຫັນໂຄສະນາທາງເຟສບຸກ ແລະ ກໍໄດ້ຮັບການຊັກຊວນຈາກຄົນຮູ້ຈັກວ່າ ບໍລິສັດດັ່ງກ່າວຕັ້ງຢູ່ເມືອງປາກຊັນ ແຂວງບໍລິຄຳໄຊ ຂອງ ສປປ ລາວ ຕ້ອງການພະນັກງານຈຳນວນຫຼາຍ ໂດຍສະເພາະແມ່ນຕຳແໜ່ງແອດມິນ ໂດຍຈະໄດ້ຮັບຄ່າຈ້າງເປັນເງິນເດືອນທີ່ສູງ, ຈຶ່ງໄດ້ສະໝັກມາເຮັດວຽກຜ່ານທາງເວັບໄຊ ແລ້ວໄດ້ເດີນທາງຈາກປະເທດໄທເຂົ້າ ສປປ ລາວ ໂດຍໃຊ້ພາສປອດເຂົ້າມາເຮັດວຽກຢູ່ບໍລິສັດດັ່ງກ່າວ. ໜ້າວຽກຕົວຈິງແມ່ນຕັດຄລິບວິດີໂອໂຄສະນາຊອກຫາລູກຄ້າ, ວຽກແອດມິນຕອບແຊັດລູກຄ້າ ແລະ ກໍວຽກບໍລິການລູກຄ້າໜ້າເວັບເປັນຕົ້ນ, ໂດຍໄດ້ຮັບເງິນເດືອນເບື້ອງຕົ້ນກໍຄືຈຳນວນ 5 ລ້ານກີບ ຫາ 35,000 ບາດຕໍ່ເດືອນ. ກຳນົດເວລາທົດລອງວຽກ, ຖ້າວ່າຜ່ານໄລຍະ 3 ເດືອນ ຈະໄດ້ເປັນພະນັກງານຂອງບໍລິສັດ ແລະ ຈະໄດ້ຮັບເງິນເດືອນທີ່ເພີ່ມສູງຂຶ້ນໄປອີກ. ຜ່ານການສືບສວນສອບສວນກວດກາບັນດາຂໍ້ມູນຫຼັກຖານ ແລະ ກະເອກະສານຕ່າງໆຂອງເຈົ້າໜ້າທີ່ຕຳຫຼວດວິຊາສະເພາະ ກອງບັນຊາການ ປກສ ແຂວງບໍລິຄຳໄຊ ເຫັນວ່າ ມີບໍລິສັດຫວຍພັດທະນາລາວ ກໍຄື TF-LVE ແມ່ນໄດ້ຮັບອະນຸຍາດດຳເນີນທຸລະກິດໂດຍຖືກຕ້ອງຕາມລະບຽບກົດໝາຍ, ແຕ່ວ່າຄຳໃຫ້ການຂອງຜູ້ກະທຳຜິດໄດ້ບອກວ່າ ການບໍລິການຫວຍຂອງບໍລິສັດດັ່ງກ່າວ ແມ່ນຍັງຢູ່ໃນຂັ້ນຕອນຂອງການຕິດຕັ້ງໂປຣແກຣມ, ຍັງບໍ່ທັນໄດ້ສຳເລັດ ແລະ ຍັງນຳໃຊ້ບໍ່ໄດ້ເທື່ອ, ແຕ່ໄດ້ເປີດບໍລິການເປັນທາງການ ເພື່ອເປັນສາກບັງໜ້າໃນການບໍລິການຫຼິ້ນການພະນັນອອນລາຍ, ເຊິ່ງສະແດງອອກຄືເກມສະລັອດ ແລະ ກະເກມບາຄາຣາ, ລົງພະນັນບານທົ່ວໂລກ, ພະນັນຫວຍໄທ, ລາວ, ຫວຽດນາມ, ຫຸ້ນຈີນ, ຫຸ້ນມາເລເຊຍ ແລະ ອື່ນໆ. ເຈົ້າໜ້າທີ່ກອງບັນຊາການ ປກສ ແຂວງບໍລິຄຳໄຊ ໃຫ້ຮູ້ ວ່າ ຄົນສັນຊາດໄທທີ່ໄດ້ເຄື່ອນໄຫວກະທຳຜິດໃນຄັ້ງນີ້ ພວກກ່ຽວແຕ່ລະຄົນໄດ້ຖືພາສປອດເຂົ້າມາ ສປປ ລາວ ໃນນາມຂອງນັກທ່ອງທ່ຽວ, ແຕ່ວ່າເຂົ້າມາແລ້ວພັດເປັນພະນັກງານຂອງບໍລິສັດຫວຍພັດທະນາລາວ TF-LVE ແລ້ວເຄື່ອນໄຫວຕົວຈິງກໍຄືບໍລິການຫຼິ້ນການພະນັນທາງອອນລາຍ ໂດຍບໍ່ຖືກຕ້ອງຕາມລະບຽບກົດໝາຍ, ເຮັດໃຫ້ສັງຄົມບໍ່ມີຄວາມສະຫງົບ, ພ້ອມທັງເປັນການກະທຳຜິດກ່ຽວກັບເລື່ອງຂອງຄວາມປອດໄພ, ຄວາມເປັນລະບຽບຮຽບຮ້ອຍຂອງສັງຄົມ ແລະ ກໍເປັນການກະທຳຜິດຕໍ່ກັບລະບຽບການຄຸ້ມຄອງເສດຖະກິດ, ການຫຼິ້ນການພະນັນທີ່ຕ້ອງຫ້າມ ແລະ ການດຳເນີນທຸລະກິດໂດຍທີ່ວ່າບໍ່ຖືກຕ້ອງຕາມລະບຽບກົດໝາຍຂອງ ສປປ ລາວ. ອັນນີ້ກໍຄືເນື້ອໃນຂອງຂ່າວ ລາຍລະອຽດເລື່ອງຂອງການສົ່ງໂຕຂອງຜູ້ຕ້ອງຫາຊາວໄທກັບຄືນປະເທດໄທ ເພື່ອໄປພິຈາລະນາຄະດີ ແລະ ກໍຮັບໂທດທີ່ປະເທດໄທ, ເຊິ່ງວ່າຈຳນວນ 100 ກວ່າໆເນາະ ແລະ ກໍມີເພດຍິງຈຳນວນເຄິ່ງໜຶ່ງ. ນີ້ຖືວ່າເປັນອີກໜຶ່ງຜົນງານຂອງເຈົ້າໜ້າທີ່ຂອງແຂວງບໍລິຄຳໄຊ ທີ່ວ່າຈັບໄດ້ໃນຊ່ວງທີ່ຜ່ານມາ, ແຕ່ວ່າມື້ນີ້ເພິ່ນເອົາມາມອບ ກໍຄືສົ່ງມອບຄືນໃຫ້ປະເທດໄທ, ບໍ່ໄດ້ລົງໂທດຢູ່ ສປປ ລາວ. ແຕ່ສິ່ງໜຶ່ງທີ່ໜ້າສົນໃຈ ແລະ ກໍສັງຄົມກໍຢາກຮູ້ຄືກັນ ກໍຄືທາງການມີມາດຕະການລົງໂທດແນວໃດຕໍ່ກັບບໍລິສັດຜູ້ທີ່ວ່າຈ້າງງານ ຫຼືວ່າບໍລິສັດທີ່ເປີດເວັບພະນັນ ຫຼືວ່າໃຫ້ທີ່ພັກເຊົາແກ່ອາຊະຍາກຳຂ້າມຊາດເຫຼົ່ານີ້. ສ່ວນໃຫຍ່ເຫັນແຕ່ຈັບສະແກມເມີ ຫຼືວ່າຜູ້ກະທຳຜິດ, ບໍ່ເຫັນເວົ້າເຖິງເຈົ້າຂອງສະຖານທີ່ຈັກເທື່ອເນາະ, ເຊິ່ງວ່າຫຼາຍຄົນກະຢາກຮູ້ວ່າມັນມີມາດຕະການແນວໃດກັບຜູ້ທີ່ວ່າໃຫ້ທີ່ພັກເຊົາ ຫຼືວ່າເປັນເຈົ້າຂອງເວັບພະນັນຫຍັງຕ່າງໆ. ເພາະວ່າສ່ວນໃຫຍ່ນີ້ນຳສະເໜີຂ່າວໄປກໍຈະເຫັນແຕ່ເລື່ອງຂອງການຈັບກຸມ ເລື່ອງຂອງສະແກມເມີເທົ່ານັ້ນ, ສ່ວນເຈົ້າຂອງສະຖານທີ່ຍັງບໍ່ມີລາຍລະອຽດເນາະ. ບາດນີ້ເຮົາມາຕໍ່ອີກຂ່າວໜຶ່ງ ກໍຄືເຈົ້າໜ້າທີ່ຂອງໄທໄດ້ລວບຍິງສາວນະຄອນພະນົມ ພະຍາຍາມທີ່ຈະລັກລອບຄ້າຂາຍສັດປ່າ, ກໍຄືເປັນການຂາຍຂ້າມຝັ່ງ ຫຼືວ່າຂ້າມຊາດລະຫວ່າງໄທ ແລະ ສປປ ລາວ. ມີການຍຶດເຄື່ອງຂອງກາງບໍ່ຕ່ຳກວ່າ 100 ຊິ້ນສ່ວນ, ມີທັງເສືອໂຄ່ງ ແລະ ກໍມີໜັງເສືອດາວລາຍເມກ ແລະ ກໍໜັງເສືອໄຟ ແລະ ກໍໜັງງູເຫຼືອມ ແລະ ກໍເກັດລິ້ນເຂົາກວາງ, ຊາກລຽງຜາ ແລະ ກໍຊາກໝີ. ເຈົ້າໜ້າທີ່ຂອງໄທໄດ້ສືບສວນຈັບກຸມນາງສາວ ກຸນ ກັນລະຍາ ພ້ອມດ້ວຍຍຶດຂອງກາງທີ່ເປັນຊາກສັດປ່າສະຫງວນປະເພດໜັງເສືອໂຄ່ງ, ໜັງເສືອດາວລາຍເມກ, ໜັງເສືອໄຟ, ໜັງງູເຫຼືອມ ແລະ ກະເກັດລິ້ນເຂົາກວາງ, ຊາກລຽງຜາ, ຊາກໝີ ແລະ ກະລວມທັງໝົດກໍຄື 100 ກວ່າຊິ້ນສ່ວນ. ກ່ອນຈະມີການຈັບກຸມໃນຄັ້ງນີ້, ເຈົ້າໜ້າທີ່ຂອງໄທໄດ້ມີການສືບຊາບວ່າຈະມີຜູ້ທີ່ວ່າລັກລອບຄ້າຂາຍຊາກສັດປ່າສະຫງວນຫຼາຍຊະນິດຜ່ານຊ່ອງທາງອອນລາຍ, ຈຶ່ງໄດ້ທຳການສືບສວນຈົນພົບພຶດຕິກຳການກະທຳຄວາມຜິດວ່າ ມີນາງສາວ ກຸນ ກັນລະຍາ ເປັນຜູ້ເປີດຮ້ານຂາຍຂອງຝາກ ແລະ ກະຂາຍຢາແຜນບູຮານບັງໜ້າ ທີ່ຕຳບົນທາດພະນົມ ອຳເພີທາດພະນົມ ຈັງຫວັດນະຄອນພະນົມ ແລະ ກະມີການລັກລອບຊື້ຊາກສັດປ່າ ເຊັ່ນ ໜັງເສືອໂຄ່ງ, ໜັງເສືອດາວລາຍເມກ ແລະ ກະໜັງເສືອໄຟ, ໜັງງູເຫຼືອມ, ເກັດລິ້ນເຂົາກວາງ, ລຽງຜາ ແລະ ກະຊາກໝີ ມາຈາກຝັ່ງປະເທດເພື່ອນບ້ານ ກໍຄື ສປປ ລາວ ເພື່ອສະເໜີຂາຍທາງອອນລາຍ ແລະ ກະຂາຍໃຫ້ກັບລູກຄ້າທີ່ວ່າເດີນທາງມາທ່ອງທ່ຽວທີ່ນະຄອນພະນົມ. ເຈົ້າໜ້າທີ່ຕຳຫຼວດຊຸດສືບສວນຈຶ່ງໄດ້ລວບພະຍານຫຼັກຖານເພື່ອຂໍອະນຸມັດໝາຍຈັບຕໍ່ກັບສານມີນບູລີ. ໃນຂະນະຈັບກຸມນາງສາວ ກຸນ ກັນລະຍາ ແລະ ກະທຳການກວດຄົ້ນ, ເຈົ້າໜ້າທີ່ຕຳຫຼວດຍັງພົບຊາກສັດປ່າສະຫງວນຈຳນວນ 100 ຊິ້ນສ່ວນ, ຈຶ່ງໄດ້ທຳການກວດຍຶດເພື່ອດຳເນີນຄະດີອີກສ່ວນໜຶ່ງ ແລະ ກະໄດ້ແຈ້ງຂໍ້ກ່າວຫາຕາມຂ້າງເທິງໃຫ້ກັບນາງສາວ ກຸນ ກັນລະຍາ ໄດ້ຮັບຊາບ. ຈາກນັ້ນໄດ້ຄວບຄຸມຕົວຜູ້ຕ້ອງຫານຳສົ່ງພະນັກງານສອບສວນ ກອງກຳກັບການ 1 ກອງບັງຄັບການປ້ອງກັນ ແລະ ປາບປາມການກະທຳຄວາມຜິດກ່ຽວກັບຊັບພະຍາກອນທຳມະຊາດ ແລະ ສິ່ງແວດລ້ອມເນາະ. ອັນນີ້ກໍຄືໃນຂອງຂ່າວ, ດຽວເຮົາຈະເປີດຄລິບໃຫ້ທ່ານຜູ້ຊົມໄດ້ເບິ່ງນຳກັນ. ค่ะ แต่ว่าก็ไม่ได้ซื้อขายตลอด ก็แบบว่ามีลูกค้าที่สนใจก็คือเคยสั่ง อ๋อ มันจะมีกลุ่มอะไรเงี้ยเนาะ ใช่ มีกลุ่มในเฟซบุ๊ก ในออนไลน์อะไร ก็ลองสั่งลองอะไรมาเรื่อย ค่ะ ขาย ไอ้เสืออะไรจำพวกเนี้ย เจ้าเดียวไหมหรือ อันเสือโคร่งเจ้าหนึ่ง อันนี้เจ้าหนึ่งค่ะ คนละเจ้า อันนี้เสืออะไร เสือไฟ เสือไฟก็เจ้าหนึ่ง เสือโคร่ง เสือโคร่งนี่เสือโคร่งอย่างเดียวเลย ใช่ค่ะ สั่งมากี่รอบแล้วเสือโคร่ง สั่งมากี่รอบ น่าจะ เพราະວ່າປົກກະຕິແຕ່ໜູເຄີຍຊື້ແຄ່ແບບວ່າທີ່ເປັນໜ້າຜາ ເຄີຍຊື້ອັນນັ້ນຄືທີ່ເປັນໜ້າຜາຄັ້ງໜຶ່ງ ແຕ່ວ່າທີ່ແບບເປັນເຂົາຕັດເປັນຊິ້ນນະ ກໍຫຼາຍຄັ້ງຢູ່ ຫຼາຍຄັ້ງໃຊ່ໄໝ? ຕັດຄົນນີ້ທັງໝົດເລີຍເຫລອ? ຮະ? ຕັດຄົນນີ້ຢ່າງດຽວໃຊ່ໄໝ? ມີສອງຄົນ ອັນນີ້ກໍເຈົ້າໜຶ່ງ ອັນນີ້ຄືເຈົ້າໜຶ່ງ ເສືອໂຄ່ງກໍເຈົ້າໜຶ່ງ ອັນນີ້ຮູ້ສຶກວ່າໜ້າຈະຢູ່ທາງເພັດຊະບູນ ເພັດຊະບູນ ແລ້ວເສືອໂຄ່ງຢູ່ໄ ໜ? ໜ້າຈະຢູ່ກຸງເທບ ແຕ່ວ່າໜູກໍຍັງໄມ່ໄດ້ດູອັນ ແລ້ວກ່ອງຍັງຢູ່ໄໝ? ກ່ອງໄມ່ຢູ່ຄ່ະ ເພາະວ່າກ່ອງຂອງເຂົາມັນມາແລ້ວກໍຄືໄມ່ ບ້ຽວໝົດແລ້ວ ໜູກໍເລີຍຖິ້ງ ເພາະວ່າກ່ອງມັນເຍີະ ກ່ອງມັນເຍີະ ອໍ ແຕ່ນີ້ກ່ອງເຂົາ ແຕ່ໄມ່ຮູ້ວ່າມັນ ໜຶ່ງ ສອງ ຖ່າຍຜົມ ສາມ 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 ໂອເຄ ທຽບເລີຍ. ສີ່ ຫ້າ ຫົກ ສາມ ຕອນນີ້ເຂົ້າສານບໍ່? ມີເລີຍ ບອກມາເລີຍນະ. ໄມ່ມີແລ້ວ. ໜ້າກາກເສືອໄຟ ໜ້າຫົວ ເໝັນເລີຍ ອັນນີ້ແປດ ໃສ່ ໜັງຕາກແດດ ນີ້ ອັນນີ້ແຫຼະ ຂ້າງນີ້ ໃຊ່ຄັບ ລໍ ໄມ່ມີແລ້ວຄັບ ໃຊ່ກິນແລ້ວ ຄັບ. ຖຽງກັນຕົງນັ້ນ ດູແລ້ວຄັບ ແລ້ວກໍນັ້ນແຫຼະ ໄດ້ເລັວ ມັນມີເຄຍແລ້ວ ມັນ ເຂົ້າໄປດູ. ມານີ້ ມານີ້ ມາ. ແລະທີ່ຜ່ານໄປກໍຄືຄລິບວິນາທີເຈົ້າໜ້າທີ່ຂອງໄທເຂົາຈັບກຸມເຄືອຂ່າຍເລື່ອງຂອງການຄ້າຊາກສັດປ່າໄທລາວເນາະ ທີ່ວ່າເພິ່ນສືບຊາບມາກ່ອນ ແລ້ວກໍມີການເຂົ້າໄປຈັບກຸມ ພົບວ່າມີຊິ້ນສັດສ່ວນ ພົບວ່າມີຊາກສັດປ່າບໍ່ຕ່ຳກວ່າ 100 ຊິ້ນເນາະ ກໍຄືເປັນຂະບວນການໃຫຍ່ສົມຄວນເນາະ ກໍຄືມີໃຫ້ເຫັນອອກມາເລື້ອຍໆ ສຳລັບຂະບວນການຄ້າສັດປ່າຂ້າມຊາດ ກໍຄືລະຫວ່າງລາວ ແລະ ໄທເນາະ. ສ່ວນຫຼາຍຄົນລາວກະເວລາມີຊາກສັດປ່າກໍຈະໄປຂາຍຢູ່ໄທ ສ່ວນໄທກໍຈະສົ່ງຕໍ່ໄປປະເທດທີສາມເປັນສ່ວນໃຫຍ່ ກໍຄືຈະເປັນປະເທດຈີນ, ຮົງກົງ, ໄຕ້ຫວັນ ເພາະວ່າປະເທດເຫຼົ່ານີ້ເຂົາເຈົ້າຮັບຊື້ ແລະ ກໍໃຫ້ລາຄາທີ່ສູງນຳດ້ວຍເນາະ. ອັນນີ້ຄືສິ່ງທີ່ເຮົາເກັບມາເລົ່າສູ່ຟັງ ຫວັງວ່າທ່ານຈະໄດ້ຮັບສາລະດີໆສຳລັບ ແລະ ທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.